6 କୁଇଣ୍ଟାଲ 72 କେଜି ଗଞ୍ଜେଇ ଜବତ, 24 ମାଫିଆ ଗିରଫ। କଣ୍ଟାମାଲ ପୁଲିସ ଆର୍ ବିଏସ୍ଏଫ୍ ଆଡୁ ମିଳିତ ଚଢ଼ାଉ କରି ବ୍ୟାପକ ଗଞ୍ଜେଇ ଜବତ କରିଥିବାର ବେଲକେ 24 ମାଫିଆକେ ପୁଲିସ ଗିରଫ କରିଛେ। ଏସ୍ପିଙ୍କ ନିର୍ଦ୍ଦେଶ କ୍ରମେ ଗଞ୍ଜେଇ ଚୋରାଚାଲାଣ ହେଉଥିବାର ଖବର ପାଇକରି କଣ୍ଟାମାଲ ପୁଲିସ ଆର୍ ବିଏସ୍ଏଫ୍ ଆଡୁ କଣ୍ଟାମାଲ ଥାନା ବରଗା ପଞ୍ଚାୟତ ଅନ୍ତର୍ଗତ ମାତାକୁପା ଜଙ୍ଗଲନେ ଚଢ଼ାଉ କରିଥିଲେ। 24 ଜଣ ଲୋକ ବସ୍ତାନେ ଗଞ୍ଜେଇ ବୋହି ଆନିକରି ରାସ୍ତା ତରାଥି ଚାଲାଣ ହେବାରକେ ରଖିଥିବାର ବେଲକେ ପୁଲିସ ଚଢ଼ାଉ କରିଥିଲା। ଇଠାନୁ ଚାଲାଣ ହେବାରକେ ଥିବାର 6 କୁଇଣ୍ଟାଲ 72 କେଜି ଗଞ୍ଜେଇ ଜବତ କରିଥିବାର ବେଲକେ ଚାଲାଣ କରୁଥିବାର 24 ଜଣ ମାଫିଆକେ ଗିରଫ କରିଛେ। ସେମାନଙ୍କର ପାଖୁ ସାତଟା ମୋବାଇଲ ଆର୍ ପାଞ୍ଚଟା ଟର୍ଚ ଲାଇଟ୍ ଜବତ କରିଛେ। ଗିରଫ ସବୁ ମାଫିଆ ଗଞ୍ଜେଇ ବୋହିବାର କାମନେ ନିୟୋଜିତ ହୋଇଥିବାର ବେଲକେ ଏମାନଙ୍କର ପଛେ ଥିବାର ମୁଖିଆ ଅଭିଯୁକ୍ତକେ ବହୁତ ଜଲଦି ଗିରଫ କରାଯିବା ବୋଲିକରି ଥାନା ଅଧିକାରୀ କହିଛନ୍। ଗିରଫ ସଭେ ସ୍ଥାନୀୟ ଅଞ୍ଚଳର ହୋଇଥିବାର ବେଲକେ ମାଫିଆମାନଙ୍କର ଭିତରେ ଜଣେ ନାବାଳକ ଥିବାର ଜଣାପଡ଼ିଛେ। ଇ ସଂକ୍ରାନ୍ତନେ କଣ୍ଟାମାଲ ଥାନାନେ 46/25 ନେ ଗୁଟେ ମାମଲା ରୁଜୁ କରିଥିବାର ବେଲକେ ସବୁ 24 ଅଭିଯୁକ୍ତମାନକୁ ଆଜ୍ କୋର୍ଟ ଚାଲାଣ କରିଥିବାର ଥାନା ଅଧିକାରୀ ଭାବାନନ୍ଦ ପ୍ରଧାନ ସୂଚନା ଦେଇଛନ୍। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ ନ୍ୟୁଜ୍।